ଯିଏ ଲୁହା କାମ କରେ ତାହାକୁ କ'ଣ କୁହାଯାଏ? ଯିଏ ଲୁହା କାମ କରେ ତାହାକୁ କ'ଣ କୁହାଯାଏ? ଜାନି କମାର କୁହାଯାଏ। କାଣା ଲୁହରା କସନ୍ ଆମର କାଣା ଅଛନ୍ କି ନା ହେଁ କମାର ମାନେ କାଣା କାଣା ତିଆରି କରସନ୍ କି କାଣା କାଣା ତିଆରି କରସନ୍? हे लुहरा में काना तैयारी करसन लुहा देले काना करसन? हाँ हाँ आ किछि नहीं छड़ तैयारी नहीं करन कुछ कोदाଳ हाँ हाँ पालानो